ນີ້ຄືຜັກສີສຽດ ມັນຈະແຕກຕ່າງຈາກຜັກຂີ້ຂວາງມາກໆ. ຜັກສີສຽດເວລາແກງມັນຈະໄມ່ຂົມ, ສ່ວນຜັກຂີ້ຂວາງເອົາໄປແກງມັນຈະຂົມ. ຜັກຊະນິດນີ້ມັກຈະອອກສູນກັນແຖວກາງຕົ້ງກາງນາ. ລະດູໜາວຫຼັງກ່ຽວຂ້າວຊ່ວງນີ້ ຜັກຊະນິດນີ້ມັກຈະນິຍົມ ຜົດອອກມາເຍອະມາກ. ຊາວບ້ານເມືອງມິດເດິນສະໂບທີ່ປະເທດອັງກິດ ມັກຈະນິຍົມຈວນກັນໄປເປັນໝູ່ ເພື່ອຈະໄປນັ່ງຈິ້ມເອົາຜັກສີສຽດເອົາມາແກງກິນກັນ. ການແກງຜັກສີສຽດນັ້ນ ຖ້າຈະໃຫ້ລຳ ເຮົາຕ້ອງໃສ່ປາໂອທາໂລໄດເອດລົງໄປດ້ວຍ. 1 ປີເຮົາຈະໄດ້ກິນຜັກຊະນິດນີ້ແຄ່ໜຶ່ງຄັ້ງ. ຜັກຊະນິດນີ້ສາມາດທຳໄດ້ຫຼາຍເມນູ, ໄມ່ໃຊ່ວ່ານຳມາແກງໄດ້ຢ່າງດຽວ. ບາງຄອບຄົວອາດຈະນຳໄປໜຶ້ງກິນກັບນ້ຳພິກມະກອກເບີຣີດ້ວຍກໍໄດ້. ດູລັກສະນະພາຍນອກແລ້ວອາດຈະດູເໝືອນຄ້າຍໆຫຍ້າ, ດູເໝືອນໄມ່ມີປະໂຫຍດ, ແຕ່ຈິງໆແລ້ວນ້ອງມີລາຄາຄ່າຕົວນະ. ບາງພື້ນທີ່ອາດຈະສະໜູນລາຄາຢູ່ທີ່ກິໂລລະ 400 ບາດເລີຍກໍເປັນໄດ້. ເຫັນຂີ້ເຫີຂີ້ຫະແບບນີ້ ແປງກວ່າຈີນຊະອີກ. ເວລາເຮົາໄປເຊາະຈິ້ມ ຕ້ອງໃຊ້ຄວາມອົດທົນມາກ, ຕ້ອງຈິ້ມທີລະຍອດທີລະເບີ, ຕ້ອງຫາຈິ້ມໃຫ້ມັນໄດ້ຫຼາຍໆ. ເວລາເຮົານຳມາແກງ ມັນມັກຈະຊອບຍອບເຫຼືອໜ້ອຍດຽວ. ຕອນນີ້ຫັນວາງຂາຍເຫ້ຍເບີຢູ່ເຕັມກາດ ກອງລະ 20 ບາດແຄ່ນັ້ນເອງ.